2021 match လာမှာညီမက graphic designer အနေနဲ့အတင်းတော်မှာအလုပ်လုပ်နေတာပါ။ညီမကညီမတာဝန်မှာမာနထောင်လာပြီးသူများတွေနဲ့လိုက်ဖက်ညီညီမလုပ်နိုင်တာကြောင့်အလုပ်အတွက်အနောက်အရှက်ဖြစ်သွားပြီးအထောက်ခံလိုက်ရတယ်။နလအကြမှာကြီးကြပ်ရည်မှုတစ်ယောက်ကညီမကိုပုံနေဆက်ထုတ်ပေးဖို့စီစဉ်ပေးတယ်။ညီမစိတ်ထဲမှာတော်တော်ခံစားရတယ်။တချိန်တည်းမှာပဲနည်းနည်းစိတ်မတက်တာအောင်ညီမပြန်လုပ်ပြီးတဲ့နောက်မှာညီမရဲ့မာနထောင်လာတဲ့စိတ်တဘောထားကြောင့်ထပ်ပြီးအနောက်အရှက်ဖြစ်ရင်ညီမကလုံးဝထုတ်ဖော်ခံရပြီးဖယ်ရှားခံရမှာမဟုတ်ဘူးလားဒီလိုဖြစ်သွားရင်ညီမအတွက်ပြေးသွားမှာမဟုတ်ဘူးလားပေါ့အဲ့ဒါနဲ့ကိုပြောလိုက်တယ်ငါပြန်လုပ်တဲ့အခါမှာအရာရာတိုင်းကိုငါကင်တဲ့ပုံနဲ့ပတ်သက်ပြီးကြယူဆ ਾਇ ရမယ်။ငါရဲ့မာနထောင်လာတဲ့စိတ်တဘောထားကိုအခြေခံပြီးလှုပ်လို့မဖြစ်ဘူးလို့ပေါ့။ညီမစားလုပ်တဲ့အချိန်မှာညီမက graphic ဘိုင်းအတိတ်အကြုံရှိတာကိုအမတွေကတိပြီးသူတို့ကပြဿနာတွေရှိတဲ့အခါမှာညီမစီခဏခဏလာတယ်။ညီမကအတက်နိုင်ဆုံးဖြည့်ရှင်းပေးရတယ်။ဒါပေမဲ့ညီမကပြောတာများတွားရင်ဒီလိုချက်ချင်းစဉ်းစားမိတယ်။စကားတွေအများကြီးပြောပြီးငါကြွားနေတာလားတခုခုမပြောမြင်ဘယ်လိုလုပ်မလဲအမတယောက်ကငါ့ကိုပြောဖူးတယ်ငါအဖွဲခေါင်းဆောင်ဖြစ်တော့ငါရဲ့ကြေပြန့်တဲ့အတွေ့အကြုံတွေကိုအားကိုးတယ်စင်မျိုးတွေကိုရှာရမယ့်အစားငါအတွေ့အကြုံတွေကိုအခြေခံပြီးတခြားလူတွေရဲ့အလုပ်ကိုခဏခဏလမ်းပြပေးတယ်တဲ့အဲဒါကြောင့်တထုပ်ပုံတွေကိုပြန်လုပ်ဖို့အတွက်ခောက်တုတ်ခောက်ပြန်ပြန်ပုတ်ခဲ့ရတယ်။ဒါကြောင့်တိုးတက်မှုကနောက်နေသွားခဲ့တယ်။ဒီတစ်ခါမှာငါကအမတယောက်ကိုအမြင်မအောင်လုပ်ပြီးအလောက်ကိုနောက်ရှက်ရင်ကြီးချက်ရင်မူကတိသွားတဲ့အခါငါ့ကိုထုတ်မလာ။ထားလိုက်တော့တကူကူမပြောပြီးတာဝန်ယူရတာမဖြစ်အောင်လို့နည်းနည်းပဲပြောလိုက်မယ်ပေါ့။တခါတော့ညီမတို့ကပုံတစ်ခုအတွက်ဒီဇိုင်းအယူအဆကိုဆွေးနွေးနေကြတယ်။ညီမကတေချာကြည့်ပြီးတဲ့နောက်မှာအထာအတူအခင်းအကျင်းနဲ့ဆိုင်တဲ့အယူအဆကအတိတ်ပဲမရှိဘူးလို့ခံစားမိတယ်။ဒါမဲ့ညီမကခြေတုံချတုံဖြစ်ပြီးတွေးမိတယ်။အယူအဆမှာပြည့်တနာတွေရှိရင်ဒါကပြည့်တနာအကြီးစားပဲ။ပုံတစ်ခုလုံးကိုပြန်ဒီဇိုင်းဆွဲပြီးညှိရမှာ။ငါထုတ်ပြောတင်လား။ငါဘာမှမပြောဘဲနေပြီးတကယ်ပြဿနာရှိနေနောက်ကျရင်ပုံကိုပြန်လုပ်ရမယ်ဒါမဲ့ငါတို့ကဒီပုံကိုနှစ်ရက်ဆွေးနွေးပြီးသွားပြီအခုပြဿနာရှိတယ်လို့ငါပြောလိုက်ရင်အမတွေကငါ့ကိုဘာများထင်ကြမလဲငါကကိုအာယုံဆိုင်အောင်လုပ်နေတာပြဿနာရှာနေတာပဲလို့ပဲပြောမှာလားငါအယူဆကမမှန်ရင်ဘယ်လိုလုပ်မလဲအလုပ်တိုးတက်မှုကနောက်နေသွားမှာမဟုတ်လားကြည်ကြည်ရေမူကတိတွားရင်ငါနောင်တမရသေးဘူးလို့သူပြောမှလာပေါ့အဲ့ဒီတုန်းကညီမကတွန့်ဆုတ်ပြီးဘာမှမပြောရဲ၃ရက်ကြာတော့အစိုးပြုထားတဲ့ပုံကိုဒီဇိုင်းဆွဲပြီးတွားတယ်ဒါပေမဲ့ကြည်ကြည်ရေမူကပုံကိုကြည့်ပြီးတော့အယူအဆကပြည့်တနာတွေရှိနေတယ်ဒါကြောင့်ပြန်ဒီဇိုင်းဆွဲရမယ်လို့ပြောတယ်အဲ့ဒီရလကုန်ညီမမြင်တော့ရင်ထိတ်သွားပြီးတွေးမိတယ်အဲ့ဒီတော့ဒီပြဿနာကိုငါပြောပြလိုက်ရင်လူတိုင်းကဒေါမိတ်တဟာရဖွဲ့ပြီးရှင်းနိုင်ခဲ့မှာပဲအချိန်ဖြုန်းစရာလုံးမမဟုတ်ဘူးပေါ့ညီမနောင်တတွေရသွားတာပေါ့ဒါမဲ့နောက်တော့ညီမစဉ်းစားတယ်အဲ့ဒီတော့ငါစိတ်ကူကမန္တလာဆိုတာလုံးဝတေချာခဲ့တာမဟုတ်ဘူးငါထုတ်မပြောလိုက်တာကတိတ်မဆိုးဘူးထင်ပါတယ်ပေါ့အဲ့ဒါနဲ့ဒီအတိုင်းပြီးသွားတယ်ညီမကအဲ့ဒီအကြောင်းမစင်စားဘူးစင်ချင်မကြည့်ခဲ့ဒီတိုင်းပဲထားလိုက်တယ်နောက်ပိုင်းမှာအဖွဲအားပြည်တနာတွေကိုဆွေးနွေးပြီးအမြင်တွေကိုပြောဖို့ညီမတို့ကိုခေါ်တဲ့အခါမှာညီမကအလွန်အကျွံကိုတတိထားလာတယ်ညီမအမြင်တွေကတခြားလူအားလုံးနဲ့ကွဲနေပြီးတော့ညီမမာနထောင်လာပြီးတခြားလူတွေရဲ့စိတ်ကူးတွေကိုလက်ခံခြင်းစိတ်မရှိဘူးလို့အမြင်ခံရမှာကြောက်နေခဲ့တယ်။
အဲ့ဒါနဲ့ညီမအကြံပေးတိုင်းပါဒါညီမရဲ့ကိုပိုင်အမြင်ပါမားချင်မားနိုင်ပါတယ်ကိုပါတာစစ်စစ်ကြည့်တင်ပါတယ်ဆိုပြီးဖြစ်ပြောတယ်တခါတလေမှာအမတွေကညီမဒီဇိုင်းဆွဲတဲ့ပုံတွေနဲ့ပတ်သက်လို့အကြံပေးတယ်တချို့အကြံတွေကစီမင်းတွေနဲ့မင်းကြီးတော်ရှင်းရှင်းလင်းလင်းတည်တယ်ဒါပေမဲ့ညီမကသူတို့အကြံတွေကိုလက်မခံရင်မာနထောင်လွားတယ်ကို့အမင်ကိုပဲဖတ်တွယ်ထားတယ်လို့ပြောကြမှာစိတ်ပူမိရဲ့အဲ့ဒါနဲ့ညီမကသူတို့အကြံတွေကိုအင်တင်တင်နဲ့လက်ခံပြီးတော့အမားတခုခုရှိရင်ညီမတာဝန်ခံရမှာမဟုတ်ဘူးလို့စဉ်းစားတာပေါ့ရလတ်အနေနဲ့အပြောင်းအလဲတွေလုပ်ပြတဲ့နောက်မှာတချို့အကြံတွေကတကယ်မတင့်တော်ခဲ့တယ်လို့ပုံတွေကိုပြန်လုပ်ရပြီးတိုးတက်မှုကနောက်နေသွားတယ်ဒီလိုအခြေအနေဖြစ်သွားတာပေါ့အဲ့ဒါနဲ့နေ့တိုင်းပဲညီမကတာဝန်လုပ်နေရင်လည်းကြောက်ရွံ့တွန့်ဆုတ်နေပြီးကိုရောစိတ်ပါပြင်ပန်းနေတာပေါ့ဒါမဲ့ညီမကပြောင်းလဲသွားပြီဆိုတာကိုကြီးကျယ်ရည်မှုနဲ့အမတွေမြင်အောင်လုပ်ဖို့ညီမတတိထားတာပိုကောင်းမယ်လို့ထင်နေတော့မယ်အဲ့ဒါနဲ့နောက်တော့ကိုတာဝန်ကိုဒီတိုင်းအမြဲလုပ်နေခဲ့တယ်ဒါပေမဲ့အဖက်ရဲ့ graphic ပုံတွေအမြဲပြဿနာရှိခဲ့ပြီးခဏခဏပြန်လုပ်ရတယ်ညီမတို့အလုပ်ထိရောက်မှုကတိတိတတ်တာကြာဆင်းသွားတယ်အဲ့ဒီအခါကျမှညီမရဲ့ထုံတိုင်းတဲ့စိတ်နှလုံးကနောက်ဆုံးမှတဘောပေါက်သွားတယ်ငါအချိန်တွေကမမှန်တာဖြစ်နိုင်တယ်ကိုကူကိုပြန်တုံးတက်ဖို့လိုတယ်ပေါ့အဲ့ဒါနဲ့ညီမဖခင်ကိုဆုတောင်းပြီးကိုပြဿနာတွေကိုနားလည်အောင်ငါအလင်းဖွင့်ပြပြဖို့ဆူတောင်းလိုက်တယ်ဆူဝေပဲတခုမှဖယားနှုတ်ကပတ်တော်တပိုက်ကိုဖတ်ပြီးညီမအချိန်လေးကိုနည်းနည်းနားလည်လာခဲ့တယ်အနန္တတခုရှင်ဗျာဒခင်ပြောတိမှာကောင်းဆောင်များနဲ့အမှုဆောင်များအနေဖြင့်တင်တို့ဤတာဝန်ကိုထမ်းဆောင်စဉ်တွင်ပြည့်တနာများဖြစ်ပေါ်သည့်အခါတင်ဒီ၎င်းတို့ကိုလစ်လျူရှုနိုင်ခြင်းရှိသည်ပြီးလင်တာဝန်ကိုရှောင်ရအတွက်အမျိုးမျိုးတော်မူမမှန်တော့အကြောင်းပြချက်နှင့်ရှင်ချင်းများပြင်ရှာနိုင်သည်တင်ဖြည့်ရှင်းနိုင်ဆွမ်းရှိပြီးမဖြည့်ရှင်းသည့်ပြဿနာအချို့ရှိကထိုပြဿနာများသည်တင်နှင့်လုံးဝမတက်ဆိုင်သည့်အလားတင်ဤအထက်လူကြီးများထံသို့တင်မတင်ပြသည့်တင်မဖြည့်ရှင်းနိုင်သည့်ပြဿနာများလည်းရှိသည်ဤဒီမှာတင်ဤတာဝန်ကိုတမြင်ပြက်ကွက်ခြင်းမဟုတ်တော့လောဤနည်းဖြင့်အတင်းတော်အလုပ်ကိုကင်တွယ်ခြင်းသည်လှုပ်ဆောင်ရန်ကောင်းသောအရာတစ်ခုဖြစ်တယ်လို့သို့မဟုတ်လှုပ်ဆောင်ရန်မိုက်မဲသောအရာဖြစ်တယ်လို့မိုက်မဲသည်ဤတို့တော်ကောင်းဆောင်များနှင့်အမှုဆောင်များသည်မွေများမဟုတ်တယ်လို့၎င်းတို့သည်တာဝန်တိစိတ်တစ်ခုတည်းလေးလုံးဝမကင်မဲတယ်လို့၎င်းတို့ရှိတွင်ရှိတော်ပြဿနာများကိုလစ်လျူရှုသောအခါဤဒီမှာ၎င်းတို့သည်အကျဉ်းနာကင်းမဲ့ပြီးတစ္ဆာဖောက်တီကိုမပြတလောတစ္ဆာဖောက်သောလူများသည်အာလုံးထဲတွင်အမိုက်မဲဆုံးလူများဖြစ်သည်တင်ဒီရိုးသားသောတူတယောက်ဖြစ်ရမည်ပြဒနာများကိုရင်ဆိုင်ရသည့်အခါတာဝန်ခံယူစိတ်ရှိရမည်ပြဒနာများကိုဖြေရှင်းရန်တမာတရားကိုရှာဖွေဖို့နည်းလမ်းများကိုရှာရမည်တစ္ဆာဖောက်တော်သူမဖြစ်စေနှင့်ပြဿနာများပေါ်ပေါက်လာတော့အခါတင်ဒီတာဝန်ကိုရှောင်ပြီးလက်ရှောင်နေမယုံကြည်သူများကပင်တင့်ကိုရှုံချလိမ့်မည်ဖယားတခင်ရဲ့အိမ်တော်ကရှုံချလိမ့်မည်မဟုတ်ဟုစိတ်ကိုထင်မြင်တယ်လို့ဖယားတခင်ရွေးချယ်ထားတော်သူတို့သည်ဤတို့တော်အပြုအမူကိုဆက်ဆုပ်ယွန်ရှာပြီးငင်းပယ်သည်ဖယားတခင်ကယုဒတော်တူတို့ကိုချစ်တယ်တို့တော်လဲစားပြီးငင်များတော်တူတို့ကိုမုန်းတီးတယ်တင်ဒီတစ္ဆာဖောက်တော်တူအဖြစ်ပြုမှုလှောက်ဆောင်ပြီးလဲစားမှုများပြုရန်ကြိုးစားလင်ဖယားတခင်ကတင့်ကိုမမုန်းဘဲနေမီလို့ဖယားအိမ်တော်ကတင့်ကိုတက်တက်လွတ်ပေးလိမ့်မည်နော်အနေနဲ့အမြန်တင်ဒီတာဝန်ခံရမည်ဖြစ်တယ်ဖယားတခင်ကယုဒတူတို့ကိုနစ်တက်ပြီးတစ္ဆာမရှိတော့တူတို့ကိုမနစ်တက်ပြီး
ဤအရာကိုလူတိုင်းရှင်းလင်းစွာနားလည်သင့်ပြီးရှုပ်ထွေးပြီးမိုက်မဲတော့အရာလှုပ်ဆောင်ခြင်းကိုရပ်တန့်သင့်သည်ယာယီမတိနားမလဲခြင်းကနားလည်ပေ၍ရသည်သို့တော့ဓမ္မတရားကိုလက်ခံရန်လုံးဝငြင်းဆန်ခြင်းသည်ကြောင်းလဲရန်အတွက်ခေါင်းမာတော့ငြင်းဆန်မှုဖြစ်သည်ကိုယ်အလုံးမှာတာဝင်မဲ့ပြီးပြဿနာတွေပေါ်တဲ့အခါမှာပြစ်ထားတဲ့သူတွေကအရင်ကိုတိစားမရှိကြဘူးလို့ဖယားနှုတ်ကပတ်တော်တွေကဖွင့်ပြပါတယ်ဖယားနှုတ်ကပတ်တော်ကိုစင်ချင်ရကသစင်ညီမအချင်းတွေကလည်းအဲ့ဒီလိုပဲဆိုရမြင်သွားတယ်ညီမကိုယ်တာဝင်မှာတာဝင်မဲ့တယ်လို့တိစားမရှိခဲ့ပြဿနာတစ်ခုတာဝင်ယူဖို့လိုတဲ့အခါတိုင်းကိုယ့်ရဲ့အလားအလာတွေနဲ့နောက်ဆုံးခရီးပန်းတိုင်ပါဝင်တဲ့အခါတိုင်းမှာညီမကကြောက်ရွံ့တွန့်ဆုံမြင့်ပြီးတစ္ဆာမရှိတဲ့နီလန်းတွေကိုတုံးတယ်ပြဿနာတွေကိုမြင်တဲ့အခါမှာညီမကဘာမှမပြောစီချင်ရပေးတယ်မရေရာတာတစ်ခုခုကိုပြောလိုက်တယ် graphic တွေပြန်လုပ်ပေးတဲ့နောက်မှာညီမရဲ့မာနထောင်လာတဲ့စိတ်တဘောထားကမပြောင်းလဲဘူးလို့ညီကမောင်တော်တွေကပြောမှကိုညီမကြောက်ခဲ့တယ်ညီမရဲ့ဖောက်ပြန်ပြက်စီးရဲ့စိတ်တဘောထားကြောင့်အနောက်အရှက်တွေထပ်ဖြစ်ပြီးအထောက်ခံရမှာကြောက်ခဲ့တယ်။အဲ့ဒါနဲ့ညီမလှုပ်တမျပြောတမျကိုအယံကယူဆိုင်ပြီးအမြဲဟန်လုံနေခဲ့တယ်။အမတွေကညီမကိုမေးခွန်းနဲ့မေးတဲ့အခါမှာတခုခုမပြောမိပြီးတာဝန်ခံရမှာကြောက်လို့ငင်းဆန်ဖို့အတွက်ဆင်ခြင်ပေးဖို့ကိုရွေးချယ်ခဲ့တယ်။အဖွဲကပြဿနာတွေကိုဆွေးနွေးပြီးမတူညီတာတွေဖြစ်လာတဲ့အခါတိုင်းမှာအများအဖြစ်ညီမကနှုတ်ဆက်နေပြီးရေလိုက်ငါလိုက်နေလိုက်တယ်ပြဿနာတွေရှိတော့ညီမကရှင်းရှင်းလင်းလင်းမြင်နိုင်ခဲ့ပြီမယ်မာနထောင်လာပြီးကို့အာယုံဆိုက်ခံရအောင်လို့ဘူးကြိုးစားတယ်လို့လူတွေပြောမှကြောက်ပြီးညီမအမြင်တွေကိုဖော်ပြမယ့်အစားအလုတ်ကပြဿနာရှိလို့ပြန်လို့ရတာကိုပဲဖြစ်စေချင်ခဲ့တယ်လူတိုင်းနဲ့ဆွေးနွေးဖို့တောင်တတိမရှိခဲ့အရန်တကူကောင်းဆိုင်ခဲ့ပါတယ်ကိုလုံးနေတဲ့ပုံနေနဲ့ပတ်သက်ပြီးအမရိကအကြံပေးတဲ့အခါမှာတချို့အကြံတွေကစီမင်းတွေနဲ့မညီတာကိုတိပေမဲ့ညီမကမာနထောင်လာတယ်လို့ပြောကြမှာကြောက်ပြီးတော့သဘောတူဟန်ဆောင်ပြီးအမြဲလိုက်လျော်ခဲ့တယ်ကိုတော်ဝင်မอยู่ရတည်ရအမားတွေနဲ့အလုတ်ပြန်လို့ရတာတွေ့ကိုဂယုတာမဆိုင်ခဲ့ညီမဘာပဲလို့လို့ကို့အကျိုးစီးပွားကိုပဲထည့်စင်စားပြီးဘယ်တာဝန်ကိုမျိုးဆိုယူဖို့ကြောက်နေခဲ့တယ်တော်တော်လဲစားတက်ခဲ့ရပါဖယားသခင်ကလူတွေရဲ့စိတ်နှလုံးတော်စစ်စေးရဲ့ညီမတကူကောင်းဆန်လဲစားတက်ပြီးတာဝန်မဲ့တော့တန့်ရှင်တော်ဝိညာဉ်တော်ရဲ့ဉာဏ်အလင်းဖွင့်ပြမှုနဲ့လမ်းပြမှုကိုဘလို့ရနိုင်ပါလဲညီမကိုတော်ဝင်မှာခြေရောက်မှုနည်းနည်းလာတာမဆန်းဘူးဒါကညီမကိုဖယားတခင်ကဖွင့်ပြတာပဲအဲ့ဒီအချိန်မှာဖယားနှုတ်ကပတ်တော်တစ်ပိုက်ရွတ်ဖတ်ပြတဲ့ဗီဒီယိုတစ်ခုညီမတတိယခဲ့တယ်အနန္တတကုရှင်ဖယားတခင်ပြောသည်မှာလူတို့သည်တမန်တရားကိုချစ်လျင်တမန်တရားကိုလိုက်စားရန်အစွမ်းအစရှိလိမ့်မည်ဖြစ်ပြီးတမာတရားကိုကြိုးစားလက်တွေ့လှုပ်ဆောင်နိုင်ပေမည်စွန့်လွတ်သင့်သည့်အရာကိုစွန့်လွတ်နိုင်ပြီးလက်လွတ်သင့်သည့်အရာကိုလက်လွတ်နိုင်သည်အထူးသဖြင့်သင်ကိုယ်တိုင်ဤကြော်ကြားမှုအကျိုးအမြတ်နှင့်အစဉ်အတန်းတို့နှင့်သက်ဆိုင်သောအရာများကိုလက်လွတ်သင့်သည်ထိုအရာများကိုလက်မလွတ်လျင်သင်သည်တမာတရားကိုမချစ်တမာတရားကိုလိုက်စားရန်အစွမ်းအစမရှိဟုဆိုလိုသည်တင့်ထံတွင်အမှုအရာများဖြစ်ပျက်သောအခါတမာတရားကိုရှာဖွေရမည်တမာတရားကိုတင်လက်တွေ့လှုပ်ဆောင်ဖို့လိုသည့်အချိန်များတွင်တင်သည်အစဉ်သဖြင့်တကူကောင်းဆန်သည့်စိတ်နှလုံးတစ်ခုရှိပြီးတင်ဤကိုကြိုးကြည့်ခြင်းကိုလက်မလွတ်နိုင်လျင်တမာတရားကိုတင်လက်တွေ့လှုပ်ဆောင်နိုင်မည်မဟုတ်ပေတင်သည်မြည်သည့်အခြေအနေတွင်မဆိုတမာတရားကိုရှာဖွေသို့မဟုတ်လက်တွေ့လှုပ်ဆောင်ခြင်းမရှိလျင်သ
င်သည်တမန်တရားကိုချစ်တော်သူမဟုတ်ပေ။ဖျားသခင်ကိုယုံကြည်ခဲ့သည်မှာနှင့်မြည်မြကြာပြီးသည်ဖြစ်စေတမန်တရားကိုရရှိမည်မဟုတ်ပေ။လူအချို့သည်အစဉ်သဖြင့်ကြော်ကြားမှုအကျိုးအမြတ်နှင့်ကိုကျိုးနောက်ကိုလိုက်နေကြသည်။အသင်းတော်က၎င်းတို့အတွက်မြည်သည့်အလုတ်ကိုစီစဉ်ပါစေ၎င်းတို့ကဒါကငါ့အတွက်အကျိုးရှိမလားရှိမယ်ဆိုရင်ငါလုပ်မယ်အကျိုးမရှိဘူးဆိုရင်မလုပ်ဘူးဟုတ်တွေးရင်တေချာစဉ်းစားချင့်ကြင်ကြသည်ဤသို့သောသူမျိုးသည်တမန်တရားကိုလက်တွေ့မလုပ်ဆောင်ပေထို့သို့ဆိုလျင်၎င်းတို့သည်၎င်းတို့တာဝန်ကိုကောင်းစွာထမ်းဆောင်နိုင်သလောမထမ်းဆောင်နိုင်သည်မှာအသေးချာဆုံးဖြစ်သည်သင်သည်မကောင်းမှုကိုမလုပ်ဆောင်လျင်ပင်တမာတရားကိုလက်တွေ့လှုပ်ဆောင်သူမဟုတ်သေးပေ။သင်သည်တမာတရားကိုမလိုက်စားလျင်အပြုသဘောဆောင်သောအရာများကိုမချစ်လျင်သင်အပေါ်၌မြည်သည့်အရာဖြစ်ပျက်ပါစေ။သင်ဤကိုယ်ပိုင်ဂုဏ်သတင်းနှင့်အစဉ်အတန်းသင်ဤကိုယ်ကျိုးသင်အတွက်ကောင်းသည့်အရာတို့ကိုသာဂရုစိုက်လျင်သင်သည်ကိုယ်အကျိုးကြည့်ပြီးသာလှုပ်ဆောင်သည့်သူဖြစ်ကာတကူကောင်းဆန်ပြီးရုံမာသည်ဤသို့သောသူမျိုးသည်တမန်တရားကိုသို့မဟုတ်ဖျားသခင်ဤကဲတင်ခြင်းကိုရရန်အတွက်မဟုတ်ဘဲကောင်းသောသို့မဟုတ်သူ့အတွက်အကျိုးဖြစ်သောအရာတစ်ခုကိုရရန်အတွက်ဖျားကိုယုံကြည်ပေသည်ထို့ကြောင့်ဤသို့သောလူစားမျိုးသည်မယုံကြည်သူများဖြစ်သည်ဖျားသခင်ကိုအမှန်တကယ်ယုံကြည်သောသူတို့သည်ခရစ်တော်ကတမန်တရားဖြစ်ကြောင်းနှင့်ဖျားသခင်တောင်းဆိုတဲ့ကဲ့သို့ဖျားနှုတ်ကပတ်တော်များကိုနားထောင်ပြီးဖျားသခင်ကိုယုံကြည်သင်ချောင်းတို့ကိုမိမိတို့စိတ်နှလုံးများတွင်တည်ပြုမိသည်နှင့်အမျှတမာတရားကိုရှာဖွေပြီးလက်တွေ့လှုပ်ဆောင်နိုင်တော်သူများဖြစ်သည်သင်ထံတွင်တစုံတစ်ခုဖြစ်ပျက်သောအခါတမာတရားကိုလက်တွေ့လှုပ်ဆောင်လို့တော်လဲသင်ဤကိုယ်ပိုင်ဂုဏ်သတင်းအစဉ်အတန်းနှင့်တိတ်ခါကိုထည့်စင်းစားလျင်ထို့သို့လှုပ်ဆောင်ခြင်းကခက်ခဲလိမ့်မည်ဤသို့သောအခြေအနေတွင်ဆုတောင်းခြင်းရှာဖွေခြင်းမိမိကိုယ်ကိုစင်ခြင်းသုံးသပ်ပြီးမိမိကိုယ်ကိုသိမြင်ခြင်းမှတဆင့်တမာတရားကိုချစ်တော်သူတို့သည်၎င်းတို့၏ကိုယ်ကျိုးတွင်ရှိသောအရာသို့မဟုတ်၎င်းတို့အထက်ကောင်းသောအရာများကိုလက်လွတ်နိုင်လိမ့်မည်တမာတရားကိုလက်တွေ့လှုပ်ဆောင်နိုင်ပြီးဖျားသခင်ကိုနာခံနိုင်လိမ့်မည်ထို့သို့သောလူများသည်ဖျားသခင်ကိုအမှန်တကယ်ယုံကြည်ပြီးတမာတရားကိုချစ်တော်သူများဖြစ်သည်လူတို့ကမိမိတို့ကိုကြိုးကိုသာအစဉ်စင်းစားသောအခါမိမိတို့ဤကိုပိုင်တိတ်ခါနှင့်ပကာတနာတို့ကိုကာကွယ်ဖို့အစဉ်ကြိုးစားသောအခါဖောက်ပြန်ပျက်စီးမှုကိုဖွင့်ပြတော်လဲရင်းကိုပြုပြင်ရန်တမာတရားကိုမရှာဖွေသောအခါအကျိုးဆက်သည်အပေနည်းအကျိုးဆက်မှာ၎င်းတို့သည်အသက်သို့ဝင်ရောက်မှုမရှိပေစစ်မှန်သောအထွေအကြုံနှင့်တတိခံချက်ကင်းမဲကြသည်ဤသည်မှာအန္တရာယ်ရှိသည်မဟုတ်လောသင်သည်တမာတရားကိုမြည်သည့်အခါမျှလက်တွေ့မလှုပ်ဆောင်လျင်အတွေ့အကြုံနှင့်တတိခံချက်တစ်ခုတလေကင်းမဲလျင်အချိန်ကြသောအခါသင်သည်ဖော်ထုတ်ခံရပြီးထုတ်ပယ်ခံရလိမ့်မည်အတွေ့အကြုံနှင့်တတိခံချက်မရှိသောသူတို့သည်ဖျားအိမ်တော်တွင်ညီတို့အသုံးဝင်သနည်း၎င်းတို့သည်ညီသည့်တာဝန်ကိုမဆိုညံပြင်းစွာလှုပ်ဆောင်ကြမည်မှာတေကြသည်ညီသည့်အရာကိုမျှတင့်တင့်လျောက်ပတ်စွာမလှုပ်ဆောင်နိုင်ပေ၎င်းတို့သည်အမိုက်တက်တက်ဖြစ်ကြသည်မဟုတ်လောလူတို့သည်ဖျားသခင်ကိုနှင့်များစွာယုံကြည်ပြီးနောက်တမာတရားကိုလုံးဝလက်တွေ့မလှုပ်ဆောင်လျင်၎င်းတို့သည်မယုံကြည်သူများဖြစ်သည်ဆိုးရုပ်သည်တင်သည်တမာတရားကိုမြည်သည့်အခါမျှလက်တွေ့မလှုပ်ဆောင်လျင်သင်၏ပြင်းမာမှုများသည်အစဉ်ပို၍များပြားလာလျင်သင်၏အဆုံးသက်သည်တတ်မှတ်ပြီးဖြစ်သည်သင်၏ပြင်းမာမှုအလုံးသင်လျှောက်သည့်မှားယွင်းသောလမ်းကြောင်းနောင်တရရန်သင်၏ငင်းဆန်မှုတို့အလုံးသည်မကောင်းမှုအမြောက်အများအဖြစ်ပေါင်းစည်းသွားသည်ကိုရှင်းရှင်းလင်းလင်းမြင်ရပေသည်ထို့ကြောင့်သင်၏အဆုံးသက်မှာသင်သည်ငရဲသို့သွားလိမ့်မည်အပြစ်ဒဏ်ပေးခံရလိမ့်မည်ဖြစ်သည်
ဖယားနှုတ်ဘတ်တော်ဖတ်ပြီးတော့ညီမအရန်တုတ်ထချင်းခံရတယ်။အရင်တုန်းကညီမကကို့အမြင်တွေမဖော်ပြပဲရေလိုက်ငါလိုက်နေလိုက်တာကအရင်မကြည့်ဘူးလို့ထင်ခဲ့တာ။ဒါပေမဲ့ဖယားနှုတ်ဘတ်တော်ကိုဖတ်ပြီးတော့ညီမနားလည်သွားတယ်။ပြည်တနာတွေကိုရင်ဆိုင်ရတဲ့အခါကို့အတွက်ပဲစဉ်းစားပြီးတကူကောင်းဆန်တဲ့ရည်ရွယ်ချက်တွေအများတန်းရှိတာ။ကို့အကျိုးစီးပွားနဲ့အတင်းတော်ကြားမှာကွယ်လွယ်မှုရှိတဲ့အခါကိုကိုကိုအမြဲကာကွယ်တာတမန်တရားတွေကိုလက်တွေ့လုပ်ရမယ့်အစားအလုပ်ကိုထိခိုက်ဖို့အတွက်ပုံနှစ်တက်တာတွေကတကယ်ကိုစိုးရုပ်တယ်ဆိုတာပဲဒီဇိုင်းကနေပုံဆွဲတဲ့အထိပုံတစ်ခုစီတိုင်းအပေါ်ကုန်ခဲတဲ့အချိန်တွေအထုပ်မှုတွေညီမတွေ့မြင်တယ်။ဒါမဲ့ပြည်တနာတွေတွေ့တဲ့အခါမှာညီမကဘာမှမပြောဒါကြောင့်ပြန်လို့ရပြီတော့တိုးတက်မှုကအရင်နောက်နေသွားတယ်။ဒါအနောက်အရှင်မဖြစ်ဘူးလားညီမရဲ့မကောင်းတဲ့လုပ်ရက်တွေကစုပုံလာတယ်။နောင်တမရဘူးဆိုရင်ညီမကပြက်စီသွားမှာပဲ။ဒါအောင်ညီမနားလည်သွားတော့ကြောက်လာတယ်။ပြည်ကနာတွေရင်ဆိုင်ရတဲ့အခါမှာကုကုကိုဆွန့်လွတ်ပြီးဓမ္မတရားကိုလက်တွေ့လှုပ်ဆောင်ဖို့အရင်အရေးကြီးတယ်ဆိုတာသဘောပေါက်သွားတယ်။နောက်ပိုင်းမှာညီမဖယားနှုတ်ခတ်တော်တပိုက်ဖတ်တယ်။အနန္တတကုရှင်ဖျားတခင်ပြောဒီမှာတင်ကအန်တီခရစ်တွေကစိတ်မင်းမြန်ပြီးတစွတ်ထုတ်လုတ်တက်ကြတယ်။ငါအန်တီခရစ်ဖြစ်သွားမှကြောက်တယ်။အန်တီခရစ်ရဲ့လမ်းကိုမလိုက်ရှောက်ချင်ဘူး။ဒါကြောင့်လူတိုင်းကသူတို့ထင်မြင်ချက်တွေကိုပေါ်ပြပြီးတဲ့အထိငါစောင့်မယ်။ပြန်ငါအနစ်ချုပ်လိုက်မယ်အလဲအလက်လန်းကိုလိုက်တဲ့ကောက်ချက်ကိုဖော်ထုတ်တဲ့နီးလိုက်ရှာမယ်ဟုဆိုလင်အီဒီမှာလက်ခံနိုင်ဖွယ်ဖြစ်တယ်လို့မဖြစ်ပါအဘယ်ကြောင့်လက်ခံနိုင်ဖွယ်မဖြစ်တည်းရလကဓမ္မတရားရှင်းမင်းများကိုမဆောင်ထိန်လင်တင်ကဤအရာကိုလှုပ်ဆောင်လင်ပြင်ထီရောက်မှုရှိမီလို့ဖယားတခင်ဒီရင်းကိုဂျင်းနဲ့လိုက်မီလို့ရင်ဒီထိရောက်မှုမရှိတကယ်တို့ဖယားတခင်ကမကြေနပ်လင်ပြည်တနာဒီပြင်းထန်လိမ့်မည်တင်ဒီဓမ္မတရားစင်းမြင့်နှင့်အညီအမှုအရာများကိုမလုံဆောင်နေတင်ဤတာဝန်တွင်ဖြစ်ကတက်ဆန်လုပ်ပြီးတာဝန်မဲ့လင်ဆိုးရုပ်တော်အတွေ့ခေါ်များအတိုင်းလုံဆောင်နေတင်ဒီဖယားတခင်အပေါ်တစ္ဆာမရှိခြင်းဖြစ်ပြီးဖယားတခင်ကိုလိန်ညာလှဲ့စားနေခြင်းဖြစ်သည်လူတို့ကတင့်အားအန်တီခရစ်အဖြစ်တန်တရားဝင်ပြီးတတ်မှတ်ခြင်းကိုရှောင်ကြဉ်ရန်အတွက်တင်ဒီဖြည့်စီတင်ဒီတာဝန်များကိုပြင်မဖြည့်စီနိုင်ပြီးအလဲအလက်လန်ရှာဖွေခြင်းဆိုသည့်စိုးရုပ်တော်အတွေ့ခေါ်ကိုတင်အတုံပြုသည်ရလတ်အနေဖြင့်ဖယားတခင်ရွေးချယ်ထားသောသူများကိုတင်ထိခိုက်နစ်နာစေခဲ့ပြီးအတင်းတော်အလုပ်ကိုထိခိုက်စေပြီးဖြစ်သည်အီဒီမှာစီးမြင့်နှင့်မညီခြင်းမဟုတ်တလားတကူကောင်းဆန်ပြီးယုံညံ့ခြင်းမဟုတ်တလားတင်ဒီကောင်းဆောင်များအမှုဆောင်များဖြစ်သည်တင်လှုပ်ဆောင်သည့်အရာတွင်စီးမြင့်ရှိရမည်တင်လှုပ်ဆောင်သည်များသည့်ထီရောက်မှုရှိပြီးကျွမ်းကျင်ရမည်ဖယားအိမ်တော်အတွက်အကျိုးဖြစ်သည့်မိတိအရာကိုမဆိုလှုပ်ဆောင်လောဒီလေဓမ္မတရားစီမင်းနဲ့ညီတော်မိတိအရာကိုမဆိုလှောက်ဆောင်တော့ညီမတို့ကဖော်ထုတ်ခံရပြီးဖယ်ရှားခံရမှာကြောက်လို့အမြဲတမ်းမတက်မကြွဖြစ်ပြီးတတိထားနေဖို့ကိုဖယားကအလိုမရှိဘူးဆိုတာဖယားနှုတ်ခတ်တော်ကနေညီမနားလည်သွားတယ်အဲ့ဒီအစားကိုတော်ဝင်တွေကိုတီးတက်ပြီးညီမတို့လုပ်တဲ့မြမှာဓမ္မတရားစီမင်းတွေကိုရှာဖို့ဖယားကအလိုရှိပါတယ်ဒီလိုပြုမူတာကအတင်းတော်အလုပ်ကိုအကျိုးပြုပြီးကိုတာဝင်ကိုဖြည့်စီဖို့တခုတီတော်နီလန်ပဲညီမကကြတော့ဒီဇိုင်နာအနေနဲ့အလုပ်ပြန်လုပ်တဲ့အခါကိုတာဝင်ကိုကောင်းကောင်းလုပ်ဖို့အလေးအနက်ဂတိပြုခဲ့ပေးမယ်တာဝင်ယူရမယ့်အချိန်ရောက်လာတော့ညီမကအလိုအကျိုးတတိထားနေခဲ့တယ်သူများတွေကညီမကိုမာနထောင်လာပြီးစိတ်ကြီးဝင်တယ်လို့မပြောအောင်ပြည်တနာတွေကိုမြင်တဲ့အခါမှာ
Bama ma biyo keo. Go dawe ngu dao ma pye si keo. Ta taong adeno alo ma, song shong mu li pye dwa kere. Ni ma ga payago ayu lo bi, le za bu joza ni kera ma hopu la. Jek naari bo la re ka ma, ma du de amy ni si la bong man pye de lo. Ni ma yu ye cha ga adeno alo adwe a gong song pye dao sen za po. Tama di ya gu sha pe po. สิ่งนี้เนี่ยอันนี้ตามวิธีสามบทพิเศษด้วยสิ่งนี้พวกเดียร์นี่มาอันนี้กูทบย้อนเดินเหตุสุราคุเลยน่าเลยตัวเขยเลยแต่กูตามวิมาอันนี้อันนี้ทับีตามวิธีทัดทับบ้าอายุสักแค่ยังเอาเล่าตาอันนั้นเอเชียพิเศษละมาเข้าบ่าวนี่มาเอ็มมาหน้าทาวน์นั่นเลยสิ่งที่บอกท่าจ้าแต่เก็บเอ็มมาดูคุกุลมีแค่ยังดาว วิ่งแข่งพวกเด็กดีสุดด้วยตัวมีอะไรไม่ได้หาอะไรพิวเปลี่ยนไปได้หรือกูเล็กแข่งไปจำเลยดีว่าเด็กน้อยขนาดพอบีอะไรพอบีเป็นสิ่งที่กูอาชีพแข่งไปนี่มากูทบไปละนี่เท่าไรเรามาไม่เข้าบุตอนนี้มันน่าเลยด้วยรอตอนวันที่สองนี่ดูมาสิ่งที่ชอบเราเรื่องกูด้วยเด็กจะจวนในทบอยู่ไปลูกด้านในสุนีเคย ที่เราเล่าเดี๋ยวเราไล่ดอเอาเรื่องมาดูเพื่ออะไรเนี่ยจะเทนไหนล่ะเลยแต่ข้ารอเนี่ยมารู้กันยอบบอกแต่ใจอยู่สัตว์คู่สูนี่นี่จ้าละอายุยังมีปีสี่เนี่ยเจ้าอยากกันเต็มกันเดี๋ยวเจ้าอยากกันเต็มไม่ใช่เราเนี่ยมาดูอะไรเนี่ยมาสื่ออะไรแต่อายุจริงเนี่ยจะต้องนัดคุยเช่นไหนเนี่ยอะไรลูกจะเกี่ยวได้สุด แต่ใจสิมันจะตะคุลงว่าเอาลูกพี่มามาเข้าบุลูบ่ยิ่งมาอายันชีดงชาดงเช่นนี้แค่เลยงาตะคุกุมาเบียวมีอามาเรียงเอาไปลูเทมเลยท่าไรดอกงามาสุนซาเช่นดีบาบุลีลูบ่แต่เมื่อสิเลบุมีเลยตะเกี้ยวสิมีในใจเนี่ยเปียตนาชีแต่เอาบิวบีมุมมาเย็นเนี่ยเช่นกูไหมอะไรสุดเอาลูกก้าวหนีมาตัวบุลาบ่ ที่อาจารย์เนี่ยยิ้มให้อเมียงกูชอบอะไรเด้นั่นเองสูนีบีรอมาเรียกยิ้มให้อเมียงกูจะบอกดูใจเราดอปงกูพิวเปลี่ยนพูนเนี่ยปัตตาบีจิตใจยิ้มมือสีกูอาจารย์นี่พูดอะไรเด้ยิ้มให้รู้ยังอาจารย์นี่จีบีรอจิตใจยิ้มว่าเปล่าเลยนกูจะใช้อายุสัตว์ตะคุลงาต้องรู้ยังเลยอายุอเมียงพิสีรู้นั่นเองยิ้มพูดไปรู้เด้ ตอนยิ่งมาจ้ารอนั่งลงกันตัดดิ้งดิ้งคงนี่ง่าอเมียงก็ทับไปเปียตนาพี่ตัวไหนเด้อล่ะชีเจียมัวง่าพามีอะไรไหมเลยอ่ะทุกข์กายอาบีอาดามางากามานาทาวราบีกูกูกูอเมนเทนโอเมมาเปียวเลยเดบุลูเปียวมาลาบ่ยิ่งมาพยายามดึกดื่นสุดดาวบียิ่งมาเจตนาเรียวยูยูดาดายินสายลูซี่ชิบาร์เรลูพุ่มเปียวเลยเด้ อันนั้นเนี่ยยิ่งมากอายุสั้นไปชีเจียมัวสกับพี่เราเนี่ยมาอายุสั้นเรื่องพุ่มพี่อะไรเดี๋ยวที่เป็นตัวนายเนี่ยเป็นเด็กสิมีนิวชาร์เลยชีเจียมัวยิ่งมากอดีตสิไม่ได้หาพ่อเลยอะไรเอาจับไปเรายิ่งมาเส้นเรื่องว่าเล่นเล่นตัวไปยิ่งมาเลื่อนในรายรู้ก็น่าเลยตัวเลยชีเจียมัวยิ่งมาเอาการเดียพิชิตน่ะมาเล่าเข้ามาด้วยอะไร อะไรอีสานตัวยิ่งมารู้เนี่ยสิ่งที่ไม่ได้หาพ่อเลยยิ่งมาเนี่ยวันเนี่ยด้วยยิ่งมากันยิ่งกูมองว่าดูเนี่ยพยายามอินเดอร์จะติดทันนี่แค่ไหนพ่อเปลี่ยนเปลี่ยนสีมือพุ่มพี่อะไรด้วยอ่ะทุกข์ใครอาบีเพื่อชักใครมาเจ้ามีแค่รูปบ่แต่แกนั่นจ้ารอพยายามอินเดอร์ก็รู้ดีกูจะมาเดียสิ่งมีนิวอาชีพแคมป์เสียสนาบ้า อาม่าเล่าไล่ด่าเนี่ยตบใจเนี่ยลูกดีกูกันเนี่ยพิเศษนะทุบไปละมาเล่าบุสิมีนิวน้ำมาเลยนะจ้าอาเล่ามาเล่นเล่นอะไรพี่บีไม่ได้หาอะไรเพื่อบีเรียนเอามากูอาม่ากูวิ่งแข่งพี่บีไหนอาทุกข์ใครอะไรซึ่งพี่ใครอะไรพี่มาไม่เข้าบุกูอาม่าหน้าทางลาบีกูกูอาม่าเทง
กูคงจะเจอเนี่ยเส้นอันดังกูกล่าวไว้พูดด้วยกูอเมริกูไม่ชอบแต่เบี้ยยิ่งแต่มาเดียวเส้นเมนูกูไม่ชอบเลยอารมณ์กูที่ขันนี่น่าเสียอะไรอ่ะข้าจะมาไปจูบยังนะการเรียนพิเศษน่ะใครอยากมาบ้างอาทิตย์นี้ก็ส่งยังน้ออาทิตย์ใครอยากไปเพื่อใครอยากไปยิ่งมาอาทิตย์ใครอยากได้อาทิตย์กูเปลี่ยนด้วยมีเอง ยิ่งมากระฟิบไปมาเลิกได้จะไปพิจารณาอดีตจะเอามีอาชีพเสียเช็คกูอากูเลยตัวมีอะไรเนี่ยพิจารณาเรื่องนี้เลยค่ะยิ่งมากระมานาเท่านั้นไปกูอเมริกูก็ไม่มาเนี่ยพัฒน์ด้วยทารีมาดูเรื่องอเมริกูแล้วมาคันดูชาวพิลาเล่มันเลิกบุแต่จะชอบปนิกาเปลี่ยนปุยอาบีเปลี่ยนเลวยาเลยเพื่อทำเพื่อเปลี่ยนยาเลย แต่แม่จ้างชมว่ายิ่งสายไปพอทุกข์ขยันเลยเข้ามายิ่งมาพอเปลี่ยนเพื่อสิ่งสิ่งเดียวเท่าเพื่อชมพวกเดียวแต่มาเดี๋ยวมาชอบไปเขียวอะไรอีสานอเมริกาเลยมุ่งเลยไปแต่ที่ทานี่เขียวยิ่งมาดาวน์นี่ก็อายุไม่ใช่บุแต่มาเดี๋ยวก็มาไล่สาเขียวน้าไปมาอายุเด็กที่ทานเลยนะน้าเลยมุ่งเลยไป แต่ดิเนี่ยนี่อะไรกูเป็นลูกพี่ฉันเต้นในสุนัขกูเลยดูจีเคเลยพยานุก็ไปดอยู่พับยาเรวีดูดกูยิ่งมาจีเคเลยอันนั้นได้ดกูเชื่อพยานตะเคียนพี่อดีมาลูกเอชโรดีพี่มูสังเวจ้าตัวอาคาแล้วก็โนกูรันอีสันดาโนไลจ้าอีแล้วก็โนดีซีมีมียาโกชูพ่อจ้าพี่พี่เปลี่ยนพี่กลายเป็นพี่เชื่อใจแค่ยาพี่ดีน่าด้วย แล้วก็โน่ดีแล้วก็โน่มาหน้าท้องว่าจะจ้องเนี่ยแล้วก็โน่โดนไอ้แต่มาเดียวไม่ใช่ตัวจ้องตาเลี้ยแล้วก็โน่อามาลูกแค่จ้าเจนพี่จ้องตาเว้นแค่จ้าอีตัวยาเรนแล้วก็โน่อีเส้นนั่งลงมีอะไรไหนอาชามีดูมีอาเยสงเขามาท้องจ้างาตาอีดูพิวอีทูดูเพียงอาส่งไหนจะส่งตะคู่มาเยี่ยนดีอะค่ะงาอปอดาตาเว้นอาลงปงชาจ้าดี อีดีมางาไม่เมียมาจ้าตลอดนอกจากนี้นายงาดีทุกแก่ตัวเยสุนกองแข็งดีอีกแก่สามีงามาเลวโตทางทวันนี้ดอตันดีทุกขยาอีหูเป็นยิ่งอยู่ในใจเพียดีอีเดบอรากูนี่ดูเดบอยาตันนี้อีดีมาน้องได้ยาดูเดบอราโลมาหอบปะเย็นดีนี่ดีเดบอราเพียดตันนี้ แล้วก็โน่ดีเนี่ยมีอะไรบีเล่นเล่นเล่นเบียร์ลาจ้าดีมาฮู้ล่ะแล้วก็โน่อีเส้นนั้นล้มยาได้ด้วยทุกเกี่ยวกับเบียร์เกี่ยวกับใส่ตัวดีมางาแกงกองอีแต่ขาดตีบุรอเปลี่ยนบุนาเล่ตัวบีสูบาร์อ่ะงาอันนี้เพียงอันน่าแก่ด้วยปุ้ยแต่ดีท่ามายาบีรอมีแล้วก็โน่ดีอันมุ่ยยาโก้ก็ยุ่งใส่ปีกันด้วยพี่เชียน แล้วก็โน่อีเต๋อเต๋อมูเน่เส้นเลือดอาจจะอันสีมีอะไรก็ต้องพิจารณาบีแต่มาเดียวก็ไม่ชอบพูดจาแล้วก็โน่ดีอีนี่เพียงแต่มาเดียวก็อยากสีนายมีล่ะไม่อยากสีนายจ้าบีอาจจะมาแล้วก็โน่ดีน้องได้มาอยากจะเดี๋ยวจะพิจารณาน้องได้ยาดอกค่ะปัจจุบันเราพิจารณาอย่างนี้อย่ามาแต่พิจารณาพิจารณาอันมากกว่าที่พิจารณาเอง แต่อีอามาชีโดเนียพิจารณาอีอันนี้ตารานเนี่ยแต่ทุกพ่อเกิดเสียดบอราโรกูด้วยยังพิจิตรอีเอียมยากูเส้นซาตงตับจีแต่มาเดียกูเล็กแข็งก้าทุนเอาด้วยแต่มาเดียอาจารย์เล็กด้วยเลวสาวยังพิจิตรอีดีดาลีน้องได้ยาดีแต่บอราพิจิตรอากาศวิอาชาจะพนัยแต่ดีเกาเจตโตนิลเลมยากู อากงเส้นเส้นซาบากาแต่ดีจะเข่งกัดเถอะปุ้ยใส่มาชายาพี่ลากาแต่อีนี่ในตยามยาดีเลยปุ้ยปานนั่นลากาปุ้ยกวยหัวลาดีอับเย่อโมกิสามยากูพี่เชียนนี่เลมยาดีเลยแต่นายปูมยาลาดีสูบากาพี่ตนาดีเล่นเล่นเล่นพี่อาจารย์แต่แต่เกิดตัวแต่ไม่ยูเชนอบีแต่ดีและที่วงทูดอนนี่เลมยากู อาต้องพิวเนจิมพิบีแต่ไหนแต่ทุกพิวอยู่ไม่ยากไหนดอมาหูดอ
เลี้ยวเช่นนี้สิเนี่ยอีดีมาสู้อยู่อีเต็นดีน้องได้ไม่อยากได้ยงดามก้าปู่ยุ่ยเสียมาช้ายาเบปู่ยุ่ยเลี้ยซาเดลลาดีพยายามตะเคียนดีเต็งกูอารมณ์จวงเขามาพี่สู้อยู่ตีหูมีอีมิมิมาท่าจังกูอ่ะเปลี่ยนแปลงเรื่องเวรคันพี่การเตรียมพิเศษเจนเนี่ยผิวเปลี่ยนเบจังกูและคันโดเล่น้องได้ยาดีตบอระ โซเชียลมีอะไรไม่ใช่ตัวตัวเพี้ยมีอีงาดูดีอ่ะเป็นเจ้าอีอายากูพิจารณีอ่ะเป็นเจ้าสุดอ่ะอีพี่เอ๋พี่เนี่ยเจนเว่ตัวมโหยิ่งพี่เอ๋พี่นอกเว่เต็นดีตมาเดียกูไม่ชอบพูดแต่เกิดตัวตมาเดียอาจารย์และด้วยเลวสังเจียไม่ใช่ตัวเจ้าพี่ดีเต็นอีตบอระดีพิจารณากูพี่เชียนซาตานอีด้วยข้อมีอ่ะ เส้นเจนตุ้ยขโมยเส้นเน้นนี่แหละมีอะไรกูอ่ะต้องพิจารณาเพื่อดีอันนั้นเว้ยเต็นดีเส้นเว้ยยังช่างลบีอาชาตุมีอะไรยังอีอีเอี่ยงมันมีเงี้ยนี่ดีเอี่ยงมีอะไรลดทัวร์คนมาเปรย์เบ้แต่ยังยังพิจารณาเจนเพื่อดีส่วนเว้ยเต็นดีเต็งกูเต็งอ่ะตัวอาจารย์เช้าเช้าป่านนั่นดีหูขันซาอย่าอีพยายามเข็มยันดีเอี่ยงมาอีเอี่ยงมีอะไรพิจารณา อีเอียมีพี่ปีเต็งเนี่ยพี่มิมิปอดูใจเอาลาดีมุเอียเชนัยเอกันอแมนต้องเตะเซนเจงาไม่มีเปียกูเว้นชายวีน่าได้ยาพี่ดีน่าตมาเตียกูไล่ชากาตมาเตียเนี่ยนี่และด้วยเลวสองเนี่ยบ่มาเข้าใจเต็งอีตบอราดีตมาเตียกูชาพูดีทุ่มหูตมาเตียกูและด้วยเลวสองดีตบอรามาเข้าตะเกตุ พยายามเข็นอีอาชอบชาอาณาเนี่ยซีเซียมหูมีอะไรกูน่ากันดีตบอระเลยมาเข้าเพ่เต็งอีพิจารณากูพิเศษเนี่ยซาเต็งอีนี่ในตัวมีอะไรนี่เลี้ยมีอะไรกูอาต้องพิจารณาตบอระพิจิตเต็งดีอาชาดูมีอะไรเต็งอ่ะบอกมาอยู่ในที่มีเจ้าตะคุกูเปียบีพยายามเข็นอีพอทุกเชิงกูเต็งคู่กันดีทุบยันเต็งอ่ะด้วย พยายามเข็นซีเรียนยองจ้าปีทาดีเชนีมีอะไรกูเต็นดีคู่กันกากเวบีเทิดใจยินสายดีอีดีมาเต็นอีเซนนั่งดียังเข็นกัดแทบปุยพงไปทาบีพยายามเข็นแทมากเก่งกว่าเจ้าโซโลบีดีทูดูพี่ทูเอียมากางดียาเล็ดคู่ตะลีสีลานายเดลอเต็นดียิ่งตะเชนเนี่ยวันมีเอาเชงกู ไม่เลี้ยวแขนซ้ายเลยเนี่ยด้วยอัตเตอร์เชนัยดีเดลออัตเตอร์มาเชนัยบีตมาเตียกูเต็งช่างชาบีพยายามตะเคียงกูช่างชาบากาเตจ้าบอกมองได้จ้ากามีแต่บีอันตัวเคเจียเลยมีทุกเกตุดอัตเชนัยดีลูดูได้ไหนเปลี่ยนนั่นนี่เดลอเปลี่ยนนั่นนี่บ้าดีอัตชุดอัลลูดูดีอีเอเจนัยงาดี การเตรียมพิเศษเจงกูแข่งกันยาอีนอกจากนี้ง่ะเนี่ยเพียงปูเช่าป้านนับีแต่ที่ท่ามายาเรามีเช่าป้านนับเช่นดีอัตตาอีเชี่ยงเอาเมียพี่ดีทุกเพียงมาเช่าป้านนับตัวลูโรดีงั้นเจ้าเมียเป็นพี่จ้าอีหูสุเลียมีมีรูกูกูมาจากคณะสงมาจ้าจ้าดีเอเกย์เวตินดีติงกูเต็นทุกเกตุแลนยองบี สมานีบาลีเต็นตัวเจ็บป่าอมีโลตมาเดียกูย่าในบามีโลอาจารย์เช่นอย่างเด็กคู่เต็นปอดูใจเอาลากาตมาเดียอีชูรองเด็กคู่กูเต็นชาพูดจีน่าเล่นนั่งกาตมาเดียอีทูชูรองกูเต็นยาชีนั่งบิดีตมาเดียกูน่าเล่นเจ้าเพี้ยนี่ดีอายากูส่วนสองยาชีนั่งดนีตมาเดียอีชูรองเด็กคู่กู เต็นน่าเลยตัวโตอ่ะค่ะพยายามตะเคียนลูโรอีชูรองตะคู่กูเต็นน่าเลยตัวดีเต็นอ่ะอีอายากูอ่ะเป้เจ้าพยายามตะเคียนผิวแก่เจ้าเต็นแทมมาทูดูโตจังสูมูกูอ่ะเป้เจ้าตูผิวเจ้าเต็งกูทูเกตุสมมาเย็นเนี่ยเป้เบียนอ่ะเชนีมีอากูอ่ะเป้เจ้าตูซีเซียนยองจ้าเจ้าเต็งกูผิวเบียนพี่การเตรียมพิเศษเนี่ยอีอ่ะมูอายากู อเปเจ้าตัวต้องผิวเจ้าเนี่ยอีเอ็มมูเอียไหนอเปเจ้าเต็มผิวเล่ตัวพี่โชว์ในตัวกา
พอทุกเช้าแข่งเกียร์ย่าเจ้าหนูกูเต้นน้าเลยตัวดีอีเอียมยากูเต้นน้าเลยนายมากะแต่มาเตียกูเต้นลีลาไล่สาในมีเพียบีอัตวิญญาณมูกูสวนสังยาชีเลยมีเพียดีอีเอียมยากูเต้นน้ามาเลยดีอับยังอีเอเชอเลียมยากูเต้นเล็มขันเบย์ไม่ยามากะอัตไอขันพิวบีไม่ยามากะคู่กันนิบาลียังเต้นไอยองสองโบ เต้นกูไปนี่เนี่ยตัวยามยากูไม่ยามก็ต้องพิวในบาลีอาชาดูมีอาลูเนี่ยพยายามตะเคงกูตัวเองเป็นอามาเนี่ยไม่ยามก็ยินสายในบาลีเต็นดีแต่มาเตียกูถ้าว่าจะมียาสีในเลยมีมาหอบไปพยายามนึกว่าดอกอะไรยังชิมาเลยน่าเลยมูเลยไปติดทาราโกพิชิมบุอาการส่งแรงจังอ่ะ เสด็จกิจสารีมาตมาเดียกูน่าเลี้ยงชาบีผู้เบจ้าชมูเนอันนั้นเสด็จกูยินสายเลยข้ามาเจตนาเรื่องกูพิชิมบุตมาเดียกูไม่ใช่อะไรอีสานฮัลโหลผู้นี้เรื่องเส้นทางบีกูยังตีนุ่งเดมมาอยู่ได้นี่แล้วเนี่ยยังไงด้วยตาเล่สายยงเดมกับเบมาเก่าในสิ่งที่บอกท่า อันนี้ลูซามิวกะแต่มาเดียกูลงมาอย่ามาบ้าบุมันมีดีเลยนี่มาอัดทุกข์ใครอารมณ์กะก้าวสองกะนี่มาเอามาหน้าทาวน์ละกูกูอแมนเทน่าตัวมียาเย่ที่มีเชื้อเรื่องกูหน้าทางบุยินเสนาเรื่องกูพอทุกข์เลยอันนี้ดงอ่ะนี่มากะอดีตอแมนพิวบีเล็กขันเคเลยแต่เมื่อนอกจากเรา นี่มาเอพ่อเปลี่ยนเป็นสีเลือดสีดบอทาพิชิมบุแต่มาเดียกูไม่ชอบไปเขียวที่ข้ามานี่มากะเรื่องเฟอเลวกูเปลี่ยนแล้วดอกนั่นถูกข้ามาหน้าทาวน์ลาบีอัดเดนอเลวกูน่าเชื่อเลวอัดทุกข์ใครมาเน้นทุกข์ใครมาเจ้าเด็กไอ้ร้านเนี่ยกูกูกูกากรีพูมีกูกูกากรีเย่ใส่ใส่เงี้ยเนี่ยอัดเพียดเดินข้ามมุมมาลืมเยาว์ยันตาจูซาบะ สุรานี่ตัวมาเป็นเนี่ยน้ามาหน้าด่ายามีสุรามิวสาดายอัดด้วยคอริกุขันยุเคเลยนี่มากูอเมนูเต็มมาพอบยาบุมาดูได้เจเนียวเต็มอสุมาพิวตะคุกุปอลาร์เอคาได้นี่มากาเบโรมาเอเยนโซมาพิวนี่มากาเอเยนกาเทปโบบีเลสาตาลาย แต่ใจสิมันจะตะคือว่าเจตนาเรื่องกูนี่มาดีไปไหมพ่อมาไม่เบียวเขาแต่ช่วยอามารีอาจารย์เนี่ยสิมีหนุ่ยเนี่ยมันยิ่งเราดีไปไหมนอกเส้นนี่แค่เลยอาจารย์แบบมันยิ่งมาหน้าขันได้แต่เบาๆไปไหมแต่แค่นั้นน่าดามยาวนี่มาหน้าขันไหนเนี่ยเปล่าเลยตัวบิลล์เฮนซ์เอาเนี่ยแต่เด็กไปนี่มากะเนี่ยกูมองมาดีเนี่ย พยายามกูบ้าเลยจานี่เราไม่เข้าบุลาอะไรข้ามาเบยี่มาอัดทุกข์ใครอาบีเอ็นเอามานางดามไม่ยายอยู่มากะอะไรเอซ่าอันนี้เราจะช่วยบีเลยจานี่ละกูกูกูกากรีพูยี่มาเอพ่อเป็นเจสซี่เลยสิ่งที่บอกท้าพงกรีพูด้วยนี่แล้วนี่เส้นจานี่สุดาดีเลยอะไรยี่มากะอะไรก็จะปูบีรอดังยิ่งยากละเคราบี ยิ่งมาใส่ดบอทาสู้ยุคเคเลยยิ่งมาปานนั่นเดือดรุ่งเช่นเคบียิ่งมาเอพ่อเป็นเจสซี่มูเพื่อมาพยายามมีผู้ด้วยลูด้าเล็กกว่าเด็กก็ต้องเช่นเคเลยแต่แม้อดุยจงอาจจะเสียลูเรียพ่อเป็นเจสซี่ใส่ดบอทาเรโกลูด้าอาทอมูเน่มาโจรวันนั่นเดือดรุ่งสู้ยุคเดออดุยคอเรโกอาโกบีฮันลูนี่เช่นอาพิเล่มาพิชิตในบุสุรา นี่มาติดด้วยพยายามเตรียมสิ่งยังจีเน่ยืดเดินสมาชิกอาเดเซ่จูบยีน่าการเดินพิชิตเจ้าอาพี่เบ้อันนี้เงียบยาวเลยน่าเราอยากชินน่าบ้าพยายามยิ้มมาเรียพ่อเป็นเพื่อนสิจิโอทบพ่อพยายามคุยจูดเดลูยิ้มมาเรียกูดาวินีมาจ้าชมูรีชีเลสุราตูตีเลยแต่เมื่อเจตนาเรื่องชีเลอะเข้ามา กูกูพังกันละฮัลโหลดาริพยายามมาลุกสิจิโอไอริอาซาอยู่ชิมเป็นลิ้นสิจิเน่
จ้าชมูรีก็มันมันกันกันยิ่งใส่ใจเนี่ยอแมนเดกันนำได้ยาบีเปลี่ยนเลยใส่ใจเนี่ยพยายามหลุดออกน้าเลยจะบอกป้าบีเรนน่ามานี่มากะมาเดจ้าละน้าเลยมูเลยด่าเนี่ยมาพี่ดอแต่มาเดียกูเลดเดลบีพยายามสิมานำได้ยาจะใส่สีละเคเลยน้าไปมาพยายามนึกว่าจะไปกับพ่อบีเลดเดลบูหลังจากวันนี้มานาเลยละเคเลย อันนั้นเราคุยเสียงพี่อาร์ตกันพี่อาร์ตดีมาดูบิวเลนเดนดีเดนอีเทียมียาเลวเชนีก็มูชูทูพี่เชนดูโกมีดูพี่เชนดีอุบมาอันนี้พี่เดนแทนจะส่งดูคุยพี่เบบีเดน่าเดนอีก็ไปสิกุมยานีอาศัยเสียงยาชีดีสุจาบาสุมีดีอายาเลวยามีโกมาส่งพี่เขียนด้วยเดนอีอัดด้วยยานีอาศัยเสียงดูดี มันกันเช่นชื่อมิชิแต่มาเดียเนี่ยกันยิ่งเช่นชื่อมิชิเดี๋ยวอาเปียบยาเย่ลูดังก็ต้องสูเลยเดี๋ยวจะน่าสงสัยเช่นยาพี่ลูกเบียลูดังก็ต้องสูเลยเดี๋ยวดีอีเอียเนี่ยปัตตาเย่เดี๋ยวตัวเทียนดีเอียยองจีดีเอียโดนเนี่ยปัตตาเย่แต่มาเดียก็ชอบเบียอันนี้ส่วนอันนี้พี่ลูดังเนี่ยไม่ได้หาลับจุดเด่นดี อีดีมาเทียมียาพิลูเชนีก็มูชูทูพิจิณดูโกพิเศษดีอาการทรงนี้สนิทพิเศษดีปัตมาอุสวาเตียมียงโกเตียมีมังทูพิบีแต่มาเดียงโกชอบพินัยดีอีดีมาเทียมียาลูเชนีก็มูชูทูพิจิณโกพิเศษยาด้วยเดินเลือดเลือดสาวยามีปัตมาอัศเซมพิจิดูดีอาอัศเซมา ก็เลยดอกแข็งอยู่เช่นกูอาชาลูดูกาพูดฮัลลาดอกค่ะพี่บอลเลยดีเทียมียาเนี่ยก็มูชูทูเลวเชื่อมาเชื่อใจเอ็มมีดีเลดูเลวสามูกูเต็นท่าสีนั่นดีเต็นดีอุสวาเนี่ยชาเจนตบอท่าสียามีเต็งกาแมงกันดีหูยงจีดออายากูเปย์เปย์ท่ายามีพี่บีลูดังกูไม่ได้หาลาพี่ยังอควินเปย์ยามีพี่ดี แต่อีนี่แรงกาแมงกันดีหูเตียงยงจีลิมเปียยังกูถ้าจะเล่นไม่ชอบแต่มาเปลี่ยนไปยันดีเสียแต่แรงแต่เชื่อมโยบพี่ดียังกาแต่มาแต่ยังกูชอบพี่จีเต็งกูเต็งยิ้มไปเช่นนี้พยายามจะเขียนอีอัลลูรอกูพี่สิเชื่อหูดอกจะบอกท่ากูพี่ได้ดีเต็งด้วยอีจะบอกท่าสีดอกค่ะเต็งดี เต็งกูไปแข่งอยู่เช่นกูมาส่งเต็งดอกดีเนี่ยเดี๋ยวนี้เต็งสู้ดาวเต็งดีพยายามจะเขียนธรรมะแต่มาเดียกูชอบพี่เต็งบีพยายามจะเขียนอีนกบัดดอมยานัยอาชีพแข่งกูชอบเต็งดีพยายามจะเขียนอีนกบัดดอมยานัยอาชีพมีดูผิวมุยามีกูส่งพี่เต็งดีอีดีมาอาเต็งดอกส่งนี้ดีจ้าอแมงกันส่งและดูเลวสามุพี่ดี พยานุกบดอพับไปเรนเอามายี่มันน่าเลือดอะไรสุนีเนี่ยจะด้วยกูมาสิกูอเมริกาชี้เนี่ยเข้ามากูมาชอบไปเรื่องเส้นลมตะคุชิยามะอเมริกาพบยาละก็ตุ้มยาหรือกูอัดแรงเลยลูกอัดจนต้องขยันมาหอบบุเอริซาแต่หาลูดานเปียสุสุนีบีแต่มาเดียสิมินิโกอัดดูชอบไปพูดด้วยอเมริกาทบยาละไป ตาตะคุดีดอเต็นเต็นเลี้ยวไปแต่นี่แล้วไปตาอาจจะน่าอารมณ์กูกล้าเกรงอับยุ่งมั้ยกูยังมาหน้าทาวน์อะไรสิ่งเดียวท่าอย่างกิจสารีกูเล่ายังแต่สุดทบพี่ลาบีตุ้มยาหรือกูเบียร์อะเต็นหน้าทาวน์ใครนามิวเล่ามีผู้เลยพยายามกูเจ้าอย่างน่าขันน่าเล่ามาไม่ชิดอ่ะน่าไปมา เนี่ยกูมองว่าเรื่องนี้อายุสั้นหรือสูงนี่แหละค่ะมั้ยยิ่งมาชีเร่เป็นอเมริกันสิกูรีกูมั้งซูเป็นเรื่องไม่ได้หาพ่อเลยยิ่งมาสิกูก็มันได้ลุ้นเทียนดาวเมื่อสิ่งสมัยพัฒน์มาทาวมาดูได้อาจารย์เนี่ยยิ่งมาจงยาเร่ค่ะมั้งสู้ดาวมีชาพีเร่แต่ยาวๆก็สิ่งไม่แน่นี่นะตะคุกคุกเปลี่ยนเร่ค่ะยิ่งมาก็ในชาสั่นเล็กแค่ไหน
แต่แม่ไม่ยิ้มสวยนี่มาโก้ขันอยู่เจ้าอาจารย์ยัดดีบีตัวนี้ไม่ได้หาอะไรไปสูนี่เลยแต่ก็พยายามเส้นลงในกันนี่เลยจะคู่ดีต่อดาวินเทสองนี่ไปน้าไปมาพยายามนึกไปตอนน้าไปยุบพับยาเรวิดูดีคู่กูนี่มาจีเคเลยอะไรก็เลือดชนในดีท่าจิ้งกูตัวลูกพี่เชียร์ไม่สุระ ถ้าพิเศษเล่นตัวสิเลยอันนั้นได้ก็เช่นพยาธิเข็มพิอดีมาอาชาดูมีอภิปรายแต่ยามาท้าดีดูมีอากูงาตาบ่จ่าดีทุกเพียงแต่มาแต่ยากูมาใส่มาตัวเล็กแห่งตัวดูมีอากูเลยงานเนตเตอีทุกตัวลุนน้ำมีอากูงาอัลลังก็ยุ่งใส่ดีอภัยจังสุดอ่ะงาอีอันมีไหนตัวดีโยต้าตัวดูมีพิจารณาจังพิจารณา โยต้าดอลูดอุ่ยพอบยาเจมยามาอเปนีปัตมาโซอันเนี้ยเพียงพยาธิเข็งอีนกบดอมยานเนี่ยปัตตาบีตันเดียมาชีบอย่างเพียดีอีดีมาโยต้าดอลูดอุ่ยพอบยาเจมยาเรมาจะคู่เพียดีทุกเพียงโยต้าดูดอุ่ยเย่จีจงพอบยาเจมาเกษาอาลูนัยตั้มมาเดียกูชาพุยบีและด้วยลูกสองบุพเพียดี อีดีมาอเยจีจงพิจิตรเต็นดีโยต้าที่หูสุดอเลพยาธิเข็งอีนกบดอมยากูเต็มเส้นซาเบเต็มลูลูที่อยากูอเมียนลูสองมากาอีดีมาโยต้าดอลูดอุ่ยพอบยาเจดคู่พิจิตรล้อเต็งก้าจะโนอีส่วนซาดีเนปาดอเลจะโนดีเซนนลงเดรุนโยต้าดีหูพิอดี ตัวอย่างเรื่องเต็นท์ทางวันเด็กคู่จะยาวตีอีกครั้งเรื่องเต็นดีทุกข์ขันยามีกูตัวมโหทุกดาวเองกูเต็นกองส่วนมาพิจิบากาดาวเองอยู่ยามีกูเจ้าอย่างดีทุกอย่างเต็นดีเย็นกูช่างชาบูเส้นเจียมยาเปียบีอาชาดูมีกาเย็นกูพิลโลโพเต็นอาจารย์พิลเลดีอีดีมาโยต้าดอลูดอุ่ยพอบยาเจ็บพิจิตรล้อ มาเอาตีมาตีตาเทียนชาไปดีทุกส่วนเลยโยต้าดอลูดอูดีนี่ดูพิมพ์มูเดนดีแล้วก็โนดีแล้วแคมจีน่ากันเดนดีทุนเอาด้วยพยาธิเขียนอีลูรอโกพิจิบูจูบันเลยแล้วก็โนอีตาวิมยาโกแต่ในดมยาส่วนกงสังเวียรวยลงลงสักแก่อันนันท่าเดนดีอีดีโก นี่แหละมีพียงพอบยาท่าดีนี่แหละเด็กคู่มาเต็นดีเต็นอีสาดีเป็นกระดิสัญญาจะสีบวมยาจะเอามาด้วยเบเต็นอีดาวิงโกโยต้ามูเพียงเล็กแข็งเต็มปีเย็นเนี่ยปัตตาเย่ใส่มาป้าดบ้าเพียงมันเนี่ยเต็มปีเต็นกูรันอีจะเจอเจสุอัตวะก็มาช้าเนี่ยอีดีมาโยต้ามูอีพอบยาจะเด็กคู่เพียดีอาชานี่แหละเด็กคู่มา เต็นอีดาวิงโก้เส้นนั้นลงจุดแม่เพียงแทนสองเจนมุ่งยามยาโก้แม่แม่กันกันลูกสองเจนพยาธิเข็งโก้เจนนั่นเสียงดาวินแทนสองเจนได้ดูเต็นอีเส้นนั้นลงเนี่ยชิดเชงโก้เทตุนเจนโอพิจิตรอีดีมาโยต้าดอตุโรกาแล้วก็โนอีดาวิงโก้แทนสองโดอาคาพอบยาเต็นโดอาญาพิจิตรเต็นตีมีนพีน่าเลดีอาญาโก้มาสองยูเลน เต็นอีกองซงอาทอมุอีงาเซ่ตัวมโหเช่าเสียยาไงนงตาลูกสาวเลี้ยงเต็นดีเต็นอีเส้นนั่งอาเอ็นจูเม่ต้องเนจิมาฮอบีเต็นดีอาช่างคุยนี่เลี้ยงยาชาเนดีมิมิโรอีดาวิงกูแทนสาวยาเรนเซ่มาชายาดอลูมียาดียูตาจาดล้อล้วงว่ามายูตาบีพยาธิเข่งอ่ะอีดูดอเซ่มาชายาดลู เลซาจะตีดูมียาโกอะตัวมาพิวบีแล้วก็โนโกทบเปียมีพยาธิเข็นดีดาวินเด็กคู่กูแทนสองยันโยต้าดอลูมียาโกดาอะตัวมาพิวดีเดี๋ยวสาสีดออาศัยแค่ดูมียาดีเป็นโยต้ายามีอาเซนจะเพียงป้อนสาบีวิจิตรจีเลวโตอะช่างคอยันนี่เลมียาโกอเมียชานีดอดูมียาอาลงดีเลซาจะจัดดี Makang suami apa sih? Lagang tu deh mam, ni tu gamnya.
ဖျားသခင်ကိုအမှန်တကယ်မယုံကြည်ကြပေ၎င်းတို့အားလုံးသည်ထုတ်ပယ်ခြင်းခံရလိမ့်မည်ဖျားနှုတ်ကပတ်တော်ကိုတွေ့ကြည့်ရင်လည်းဖျားရဲ့စိတ်တဘောထားကတန်ရှင်ဖြောင့်မတ်တယ်ဆိုတာညီမတဘောပေါက်သွားတယ်ဖျားကယူတာတဲ့လူတွေကိုချစ်တယ်ဖျားတခင်အတွက်ယူတာသူတွေကစိတ်မှန်တဲ့နှလုံးသားရှိတယ်တခြားလူတွေနဲ့ဖျားကိုတူတူကတတိထားတာတန်တရားဝင်တာမရှိဘူးအရာရာမှာဖျားရဲ့စိစစ်မှုကိုလက်ခံနိုင်ကြတယ်တာဝန်တွေမှာမယုံကြည်ရတာလက်စားတာတွေမရှိဘူးသူတို့လှုပ်တင်တာကိုအစွမ်းကုန်လှုပ်ကြတယ်တာဝန်ခံဖို့လိုတဲ့အချိန်မှာတော့ကို့အကျိုးစီးပွားတွေကိုဘေးဖယ်ထားပြီးစီမင်းတွေကိုထိန်းသိမ်းနိုင်ကြတယ်ဖျားအလိုတော်ကိုဖြည့်ဆည်းဖို့အတွက်တာဝန်ကိုကောင်းကောင်းလုပ်နိုင်တယ်ကိုတာဝင်ကိုဒီလိုထမ်းဆောင်တဲ့လူတွေပဲဖရာရဲ့လက်ခံမှုကိုရနိုင်တယ်။ဒီလိုလူမျိုးကသာအမှန်တကယ်ဉာဏ်ပညာရှိပါတယ်။ဒါမဲ့ညီမကကို့အကျိုးစီးပွားကောက်ခဲ့ဖို့အတွက်ပြဿနာတွေကိုတွေ့တဲ့အခါမှာနှုတ်ဆက်နေခဲ့တယ်။ဒါကြောင့်အလုပ်ကစိုးရိမ်သွားတယ်။ညီမတိုက်ရိုက်တာဝန်ရှိတဲ့ပုံမပေါ်ပေမဲ့တကယ်တမ်းကဓမ္မတရားညီမလက်တွေ့မလုပ်ချင်ရလက်ပဲ။သမားတရားစီမင်းတွေအများကြီးကိုလည်းညီမနားမလည်ခဲ့ဘူးပြဿနာရဲ့တစ်ဖက်ကိုပဲမြင်နိုင်တယ်ဒီတော့ညီမရဲ့အကြံပြုချက်တွေမှာတူဖယ်တာတွေရှိဖို့ဆိုတာရှောင်လွဲလို့မရဘူးဒါမဲ့ယူသားတဲ့သူတွေကသူကိုယ်တိုင်ရဲ့ဖောက်ပြန်ပစ္စည်းမှုနဲ့အားနည်းချက်တွေကိုမမှန်ကန်ကန်ကြိုက်တွေ့တယ်သမားတရားနဲ့သူများတွေရဲ့မိတ္တဟာရဖွဲ့တာပြုပြင်တာတွေကိုလက်ခံတယ်သူရဲ့တွေ့ဖယ်မှုတွေကိုအနစ်ချုပ်ပြီးအဓိကစီမင်းတွေကိုနားလည်နိုင်တယ်သူ့အမားတွေကအလုပ်ကိုတကယ်ထိခိုက်စေရင်ရရဝဝနဲ့ဝန်ခံပြောင်းလဲနိုင်တယ်ဒါရီတဘောပေါက်ပြီးတဲ့နောက်ညီမစိတ်နှလုံးနည်းနည်းပုံပြီးလင်းလက်သွားတယ်တာဝန်မှာလက်တွေ့လုပ်တဲ့စီမင်းတွေပုံပြီးရှင်းလင်းသွားတယ်နောက်ပိုင်းမှာပြဿနာတွေကိုအမားတွေနဲ့ထက်ဆွေးနေတဲ့အခါမှာညီမကဖယားကိုဆူတောင်းတယ်ကိုရည်ရွယ်ချက်ကိုထိန်းကြည့်ပြီးဓမ္မတရားစီမင်းတွေအတိုင်းလက်တွေ့လုပ်တယ်တခါတော့ညီမကအချားအမတုံးရောက်နဲ့ပုံဒီဇိုင်းအယူအဆတစ်ခုဆွေးနွေးပြီးဒီဇိုင်းကဖြစ်နိုင်ခြင်းမရှိဘူးလို့တုံးရောက်လုံးကပြောပေမဲ့ညီမကလုံးဝစန့်ကျင်ဘက်အမြင်ရှိနေခဲ့တယ်ညီမကိုပါတာစဉ်းစားမိတယ်သူတို့တုံရလုံးကအမြင်တူတယ်။ငါမတူတဲ့အယူအဆကိုပြောလိုက်ရင်မာနထောင်လာတယ်လို့သူတို့ပြောမှလား။ဒါမှမဟုတ်ဗဇက်ပိတ်ပြီးနေလိုက်တင်တလားပေါ့။ဒါပေမဲ့ပုံအယူအဆဆန်းတက်ပြီးအကြောင်းအရာရှင်းလင်းတယ်။စီမင်းတွေအရာဒါရနိုင်ချေရှိတယ်။တခြားလူအလုံးရဲ့အမြင်အတိုင်းလိုက်လျောရင်ကောင်းတဲ့ဒီဇိုင်းစီမံချက်တခုလွတ်ပြစ်တယ်လို့ဖြစ်သွားမှာမဟုတ်ဘူးလားယူတာတူတွေကသူတို့တာဝန်တွေကိုစစ်စစ်ဆက်ဆက်လုပ်ပြီးစီမင်းတွေကိုထိန်းသိမ်းတာညီမတွေ့မိရဲ့အဲ့ဒါနဲ့ညီမအမြင်တွေရဲ့တက်ဆိုင်တဲ့စီမင်းတွေရဲ့သူတို့ကိုပြောပြလိုက်တယ်ညီမတို့ဆွေးနွေးရတဲ့စဉ်ညီမပြောတာကစီမင်းတွေနဲ့ပိုကိုက်နေတာကိုလူတိုင်းကသဘောတူကြတယ်ဒီလိုဖြစ်တော့ညီမကဖခင်ရဲ့လမ်းပြမှုအတွက်တကယ်ကိုကျေးဇူးတင်မိရဲ့စီမင်းတွေကိုလိုက်နာပြီးအမှုအရာတွေကိုကင်တော့ချင်းကနေရခဲ့တဲ့အေးချမ်းမှုကိုတွေ့ကြုံခဲ့ရတယ်ဒါကြောင့်အခုဆိုရင်ညီမကအလွန်အကျိုးတတိထားပြီးတတိနဲ့နေချင်းကနေတဖြည်းဖြည်းလွတ်မြောက်သွားပါပြီညီမမှာရှိတဲ့ဘယ်အမြင်ကိုမဆိုလူတိုင်းနဲ့ဆွေးနွေးနိုင်တယ်တာဝန်ထမ်းဆောင်ရမှာညီမစိတ်နှလုံးကပို့ပြီးတော့တန့်စင်ပြီးပွင့်လင်းသွားတယ်ညီမတာဝန်ကိုထမ်းဆောင်ခြင်းမှာပို့ပြီးထိရောက်လာတယ်အဲဒီအတ္တိပညာနဲ့ပြောင်းလဲနိုင်စွမ်းကဖယားနှုတ်ကပတ်တော်ရဲ့လမ်းပြမှုကြောင့်ပါပဲ